ນີ້ມັນບ້າໄປແລ້ວ. ຣູເບນ ອາໂມຣິມ ງັດຂໍ້ກັບບອດບໍລິຫານ ລັ່ນຊັດວ່າກູໄມ່ປັບລະບົບໃດໆທັງສິ້ນ, ໄມ່ໃຊ່ໂທມັສ ທູເຄິນ, ໄມ່ໃຊ່ໂຊເຊ ມູຣິນໂຢ, ແຕ່ກູຄືຜູ້ຈັດການທີມຂອງຢູໄນເຕັດ ນະ ປັດຈຸບັນຕອນນີ້. ຊຶ່ງເຫດຜົນທີ່ຣູເບນ ອາໂມຣິມ ຕະບະແຕກນັ້ນ ກໍເປັນເພາະວ່າທາງບອດບໍລິຫານເນີ້ຍ ຢ່າງເຊີ ຈິມ ແຣດຄລິຟ ໂອເມ ບາລາດາ ຕ້ອງການໃຫ້ຣູເບນ ອາໂມຣິມ ທຳການປັບລະບົບຮູບແບບແຜນການເລ່ນ ຈາກທີ່ເລ່ນຢູ່ທຸກວັນນີ້ຄື 3-4-2-1 ໃຫ້ປັບໄປໃຊ້ລະບົບ 4-3-3 ຫຼື 4-2-2 ທີ່ແຟນຜີຫຼາຍໆຄົນຢາກເຫັນ. ແຕ່ຣູເບນ ອາໂມຣິມ ໄດ້ຍິນເຂົ້າກໍເລີຍຕະບະແຕກ ແລະ ລັ່ນຊັດເຈນວ່າ ຜົມຢູ່ທີ່ນີ້ຍັງມີສັນຍາກັບແມນເຊສເຕີ ຢູໄນເຕັດ ອີກ 18 ເດືອນ ແລະ ມາລໍດູຫຼັງຈາກນັ້ນ ຫາກຜົມທຳງານໄດ້ໄມ່ດີ ກໍໄລ່ຜົມອອກໄປຊະ. ແຕ່ຕອນນີ້ຄຸນຕ້ອງສະໜັບສະໜູນຜົມ, ຫາກໄມ່ສະໜັບສະໜູນຜົມ ກໍໄລ່ຜົມອອກໄປຊະດຽວນີ້ເລີຍ. ແມ່ງງັດຂໍ້ກັບບອດບໍລິຫານ. ເອົາແລ້ວໄງພີ່ເຈັງຂອງກູ. ຊຶ່ງສາມຜູ້ເລ່ນຫຼັກໆທີ່ຣູເບນ ອາໂມຣິມ ຢາກໄດ້ຄື ເອລຽດ ແອນເດີສັນ, ຄາລອສ ບາເລບາ ແລະ ທີ່ສຳຄັນຄື ອາດັມ ວໍຕັນ. ທາງບອດບໍລິຫານຢືນຢັນຊັດເຈນ ມົກກະລາຄົມນີ້ຈະໄມ່ເສີມທັບໃຫ້ຣູເບນ ອາໂມຣິມ ແລະ ນີ້ຈຶ່ງເປັນທີ່ມາທຳໃຫ້ອາໂມຣິມຕະບະແຕກເດືອດຊັດເຈນ ລັ່ນໃຫ້ສຳພາດທີ່ສະເໝີກັບຢູໄນເຕັດ ທຳໄດ້ພຽງແຄ່ເຈົ້າກັບລີດ 1 ປະຕູຕໍ່ 1 ເທົ່ານັ້ນ. ແລະ ທຸກຄົນຄິດວ່າຫຼັງຈາກນີ້ອາໂມຣິມກັບບອດຈະແຕກຫັກກັນຫຼືເປົ່າ? ກົດໄລ ແລະ ຄອມເມັນກັນມາ, ລໍທຳໂຄ້ດໃໝ່ໄດ້ເລີຍພรุ่ງນີ້ຈ້ະ.